ແຫ່ ກຳລັງແຫ່ເມືອເຮືອນເຈົ້າສາວ ທ່ານຜູ້ຊົມ. ທາງງານດອງທາງເຂດຊົນນະບົດກະຊິເຫັນປະມານນີ້ ພີ່ນ້ອງແຫ່ເມືອເນາະ ຊາວບ້ານມາເຕັມບ້ານເຕັມເມືອງ ທ່ານຜູ້ຊົມເອີຍ. ຕອນນີ້ກຳລັງໄປເນາະ ໄປນຳກັນ ໄປຮັບຊົມນຳກັນ ໄປເບິ່ງນຳກັນວ່າເພິ່ນເຮັດແນວໃດ ວິທີການຕ່າງໆເນາະ ທ່ານຜູ້ຊົມ. ໂອ້ ຄົນຫຼາຍ. ຍິນດີຕ້ອນຮັບທຸກທ່ານເຂົ້າເມືອງເຊໂປນ ພີ່ນ້ອງ. ປ້າຍນີ້ກໍບົ່ງບອກເຖິງວ່າ ຊາວເມືອງເຊໂປນຍິນດີຕ້ອນຮັບເນາະ. ກັບສະບາຍດີພໍ່ແມ່ພີ່ນ້ອງເໝິດສູ່ຜູ້ສູ່ຄົນ ພີ່ນ້ອງເອີຍ. ກະຫ່າງຫາຍໄປດົນເຕີບ ທ່ານຜູ້ຊົມເອີຍ ບໍ່ໄດ້ຖ່າຍຄລິບເນາະ. ມື້ນີ້ເຮົາຊິເດີນທາງໄປທາງເມືອງເຊໂປນເດີທ່ານຜູ້ຊົມ ເດີນທາງໄປຫາບ່າວສາລີເນາະ ບ່າວສາລີ ຢູທູບເບີທີ່ເຄີຍຖ່າຍຄລິບນຳກັນ ດົນແລ້ວບໍ່ໄດ້ໄປນຳກັນທ່ານຜູ້ຊົມເອີຍ. ແຕ່ວ່າມື້ນີ້ບ່າວສາລີເພິ່ນໄດ້ເດີນທາງໄປກ່ອນແລ້ວ ໄປຢູ່ທີ່ບ້ານວັງກຸງເນາະ ເພິ່ນໄປຖ່າຍຄລິບງານດອງທ່ານຜູ້ຊົມເອີຍ. ໂອເຄ ຕອນນີ້ກຳລັງຢູ່ແຄມທາງເນາະ ເດີນທາງອອກມາແລ້ວແຕ່ເມືອງພີນ ຫາກະຮອດຈຸດນີ້ພີ່ນ້ອງ. ຈຸດນີ້ຄືບ້ານວັງບ່ວງເນາະ ວັງບ່ວງກາງທ່ານຜູ້ຊົມເອີຍ ເປັນບ້ານຊົນເຜົ່າຄືກັນເນາະ. ຈັ່ງໃດກໍຝາກຝັງນຳ FC ທຸກຄົນທີ່ເຂົ້າຮັບຊົມຕິດຕາມພີ່ນ້ອງເອີຍ. ດຽວບ່າວທິດຊິຖ່າຍກ້ອງຫຼັງໃຫ້ທ່ານຜູ້ຊົມເບິ່ງ ບ່ອນທີ່ບ່າວທິດເປີດຄລິບນີ້ເປັນບັນຍາກາດດີຢູ່ໃດ໋ທ່ານຜູ້ຊົມເອີຍ. ແລະຊິແນະນຳແຕ່ລະຈຸດເນາະ ຮັບຊົມນຳກັນພີ່ນ້ອງ ໄປເບິ່ງນຳກັນວ່າບ່າວສາລີເພິ່ນຖ່າຍງານດອງ ງານບຸນຢູ່ທີ່ບ້ານວັງກຸງເປັນຈັ່ງໃດເນາະ. ໄປຫາເພິ່ນພີ່ນ້ອງ ຊິຖ່າຍວິຖີຊີວິດຊາວບ້ານ ການເປັນຢູ່ຂອງຊາວບ້ານຢູ່ເຂດທ້ອງຖິ່ນ ເຂດຊົນນະບົດ ທ່ານຜູ້ຊົມ. ຝາກຕິດຕາມຮັບຊົມກັນເດີທ່ານຜູ້ຊົມ. ໄປ ຊິໃຫ້ເບິ່ງບັນຍາກາດລອບໆ ໃຫ້ເບິ່ງກ່ອນພີ່ນ້ອງ ຊິຖ່າຍກ້ອງຫຼັງກ່ອນເດີ. ນີ້ທ່ານຜູ້ຊົມ ກ້ອງຫຼັງກໍຄືເປັນບ້ານວັງບ່ວງກາງທ່ານຜູ້ຊົມ. ຈຸດນີ້ກໍຄືເສັ້ນທາງທີ່ຈະເດີນທາງໄປມຸ່ງໜ້າໄປທາງໜ້າພຸ້ນແຫຼະພີ່ນ້ອງ ມຸ່ງໜ້າໄປທາງເມືອງເຊໂປນພຸ້ນ ພຸ້ນ ພຸ້ນພີ່ນ້ອງ ໄປທາງພຸ້ນແຫຼະເນາະ. ມາຈາກຈຸດນີ້ກໍຄືເປັນຈຸດທີ່ໂຮງງານຖ່ານພີ່ນ້ອງ ໂຮງງານຖ່ານ ໂຮງງານເຕົາຖ່ານເນາະ ທີ່ວ່າຫວຽດເຂົ້າມາລົງທຶນຈູດຖ່ານສົ່ງອອກຕ່າງປະເທດເນາະພີ່ນ້ອງ. ທາງຫຼັງທາງຂ້າງນີ້ກໍຄືເປັນແຕ່ພູແຕ່ຜາເດ້ພີ່ນ້ອງ ມີແຕ່ພູແຕ່ຜາ ເປັນໂຄກເນາະທ່ານຜູ້ຊົມ. ທາງນີ້ເປັນໂຄກ. ຈຸດທີ່ບ່າວທິດມາກໍຄືມາຈາກພຸ້ນພີ່ນ້ອງ ມາຈາກເມືອງພີນເນາະທ່ານຜູ້ຊົມ ມາຈາກເມືອງພີນ ແລະບ່າວທິດຊິມຸ່ງໜ້າໄປທາງພຸ້ນພີ່ນ້ອງ ພຸ້ນແຫຼະ ມຸ່ງໜ້າໄປທາງພຸ້ນ ໄປທາງເມືອງເຊໂປນພຸ້ນແຫຼະ. ໄປ ເດີນທາງໄປນຳກັນທ່ານຜູ້ຊົມ ບັດນີ້ໄປເບິ່ງນຳກັນ ບ່າວສາລີເພິ່ນຖ່າຍຄລິບຢູ່ທາງບ້ານວັງກຸງ ງານດອງ ງານບຸນງານດອງທ່ານຜູ້ຊົມເອີຍ. ໄປ ຝາກຕິດຕາມຮັບຊົມນຳກັນເດີທ່ານຜູ້ຊົມ ເປັນກຳລັງໃຈໃຫ້ບ່າວທິດແດ່ເດີທ່ານຜູ້ຊົມ. ເດີນທາງໄປເລີຍບັດນີ້ ຖ່າຍຄລິບໄປນຳ ໃຫ້ທ່ານຜູ້ຊົມຮັບຊົມນຳກັນ ບັນຍາກາດເສັ້ນທາງໄປທ່ານຜູ້ຊົມເອີຍ ເປັນຈັ່ງໃດເນາະ. ທາງນີ້ກໍຄືເສັ້ນທາງໄປເມືອງເຊໂປນທ່ານຜູ້ຊົມ ທີ່ເຂົ້າຊາຍແດນເຊໂປນກັບເມືອງພີນເນາະ. ຈຸດນີ້ທາງໜ້ານີ້ກໍຄືລະຫວ່າງຊາຍແດນກັບເມືອງເຊໂປນ ຊາຍແດນເມືອງພີນກັບເມືອງເຊໂປນເນາະທ່ານຜູ້ຊົມ ເວົ້າຜິດເນາະ. ນີ້ຄືລະຫວ່າງອັນຊາຍແດນເມືອງເຊໂປນກັບເມືອງພີນທ່ານຜູ້ຊົມ. ຍິນດີຕ້ອນຮັບທຸກທ່ານເຂົ້າເມືອງເຊໂປນ ພີ່ນ້ອງ. ປ້າຍນີ້ກໍບົ່ງບອກເຖິງວ່າ ຊາວເມືອງເຊໂປນຍິນດີຕ້ອນຮັບເນາະ. ອຸປະຖຳໂດຍໂຮງງານປຸງແຕ່ງໄມ້ສຳເລັດຮູບ. ປ້າຍພີ່ນ້ອງ ປ້າຍທີ່ວ່າເພິ່ນເຮັດນີ້ແມ່ນໂຮງງານປຸງແຕ່ງສຳເລັດຮູບ ຢູ່ທາງໜ້ານີ້ ເພິ່ນເຮັດໃຫ້ເນາະພີ່ນ້ອງ. ອັນນີ້ເປັນຊາຍແດນລະຫວ່າງເມືອງເຊໂປນກັບເມືອງພີນ ທ່ານຜູ້ຊົມ. ໄປເດີນທາງຕໍ່ໄປບັດນີ້ ເດີນທາງໄປທາງພຸ້ນແຫຼະພີ່ນ້ອງເອີຍ ທາງເມືອງເຊໂປນພຸ້ນແຫຼະ. ຫຍັງອັນນີ້ ປ້າຍສວຍໆງາມ. ຈາກຈຸດນີ້ເນາະພີ່ນ້ອງ ທາງເລກ 9 ເມືອງເຊໂປນ 18 ກິໂລເນາະ ລະຫວ່າງປ້າຍໄປຫາຕົວເມືອງແມ່ນ 18 ຫຼັກເນາະພີ່ນ້ອງ 18 ກິໂລ ກິໂລຕາແມັດເນາະພີ່ນ້ອງເນາະ KM ພຸ້ນ ທາງໜ້າພຸ້ນ. ບ່າວທິດເດີນທາງໄປຕໍ່ພີ່ນ້ອງເອີຍ. ໂຕ ຕົ້ນໄມ້ໃຫຍ່ອີ່ຫຼີພີ່ນ້ອງ. ຮອດຈຸດນີ້ພີ່ນ້ອງ ໃກ້ຊິເຂົ້າໄປຫາບ່າວສາລີແລ້ວພີ່ນ້ອງ. ຫ້ວຍເຊໂຈນເນາະ ຫ້ວຍເຊໂຈນ 3 ພີ່ນ້ອງເອີຍ. ຮອດຫ້ວຍເຊໂຈນ 3 ເປັນຫຍັງຈຶ່ງຕັ້ງຊື່ຫ້ວຍເຊໂຈນ 3? ກໍຄືສະໄໝນັ້ນເຂົາເຈົ້າເຮັດສົງຄາມພີ່ນ້ອງ ມີໂຈນລັດເນາະ ຫຼືວ່າປະຕິການລັດ ແລະ ມີຫ້ວຍເຊໂຈນ 3 ຫ້ວຍເຊໂຈນ 2 ຫ້ວຍເຊໂຈນ 1 ເນາະພີ່ນ້ອງ. ມີ ກໍຄືຫ້ວຍແຕ່ລະຫ້ວຍກໍມີແຕ່ໂຈນນັ້ນແຫຼະພີ່ນ້ອງ ແຕ່ວ່າຫ້ວຍເຊໂຈນໝົດເອີ້ນ ແຕ່ວ່າມັນຕ້ອງແບ່ງອອກເປັນສາມຫ້ວຍເນາະພີ່ນ້ອງ ມັນເປັນສາມຂົວເດ້ ມັນມີຂົວທີ 1 ຂົວທີ 2 ຂົວທີ 3 ເນາະພີ່ນ້ອງ. ແຕ່ວ່າບ່າວທິດມາຮອດຫ້ວຍເຊໂຈນທີ 3 ແລ້ວພີ່ນ້ອງ ຕອນນີ້ ໄປມຸ່ງໜ້າໄປທາງໜ້າຄືເກົ່າເດີທ່ານຜູ້ຊົມເດີ. ໂອເຄ ທ່ານຜູ້ຊົມ ມາຮອດໝູ່ບ້ານແລ້ວບັດນີ້ພີ່ນ້ອງເອີຍ. ຕອນນີ້ກຳລັງຊິຂີ່ລົດໄປຫາບ່າວສາລີເນາະ. ສະບາຍດີ. ໂຕ ສຽງຕູ້ດັງແລ້ວພີ່ນ້ອງ. ມາຮອດໝູ່ບ້ານແລ້ວ ເຫັນເອກະລັກຂອງໝູ່ບ້ານເນາະທ່ານຜູ້ຊົມ. ນີ້ງານບຸນງານດອງຢູ່ນີ້ທ່ານຜູ້ຊົມເອີຍ. ຂີ່ລົດຈັກໄປຫາບ່າວສາລີກ່ອນພີ່ນ້ອງ. ໂອ້ ຄົນເຕັມເລີຍຢູ່ງານດອງ ງານດອງ ງານບຸນງານດອງຂອງບ້ານກອງຫີນທ່ານຜູ້ຊົມເອີຍ. ຜູ້ແສບຜູ້ສາວເຕັມເນາະ ສາວທ້ອງຖິ່ນ ສາວເຂດຊົນນະບົດ. ໄປ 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 ດຽວໄປເບິ່ງນຳກັນທ່ານຜູ້ຊົມນະ. ມາຮອດບ່າວສາລີແລ້ວທ່ານຜູ້ຊົມ ກຳລັງຖ່າຍຄລິບຢູ່ຕອນນີ້. ງານດອງ ງານດອງ. ສະບາຍດີ. ແຕ່ເຊົ້າເນາະ. ສອງເພງສອງເອົາກັນໄປເລີຍ. ເພງທີສາມ ເປີດໃຫ້ທັງເພງເດີ ຜູ້ສາວເດີ. ການເພງທີສາມເດີວ່າຊັ້ນ. ເພິ່ນວ່າເອົາພິເສດເຈົ້າບ່າວເຈົ້າສາວ ພີ່ນ້ອງເອີຍເນາະ. ເພິ່ນວ່າເອົາຮອບພິເສດ ພິເສດກ່ອນ. ຜູ້ເຖົ້າອອກກ່ອນເດີ ຜູ້ເຖົ້າເດີ ເອົາແຕ່ເຈົ້າບ່າວເຈົ້າສາວກ່ອນເດີ. ງານດອງ ງານດອງມື້ນີ້ພີ່ນ້ອງ. ຜູ້ເຖົ້າພັກຜ່ອນ ກິນເຫຼົ້າກິນເບຍ ມາຮັບຊົມບຸນງານ ເອົາ ແຕ່ຜູ້ແຊຜູ້ສາວ ແລ້ວກໍ ງານບຸນງານດອງ ຈິວບ້ານກອງຫີນ ທ່ານຜູ້ຊົມເອີຍ. ຂໍມາຮອບພິເສດ ພິເສດ. ຝາກຕິດຕາມຮັບຊົມນຳກັນທ່ານຜູ້ຊົມ. ຊິຖ່າຍບັນຍາກາດງານດອງໃຫ້ທ່ານຜູ້ຊົມຮັບຊົມນຳກັນມື້ນີ້ເນາະ. ຮັບຊົມເຕັມໆເລີຍທ່ານຜູ້ຊົມເອີຍ. ຮັບຊົມຍາວໆເລີຍ. ບ່າວສາລີເພິ່ນກໍຖ່າຍຄລິບເລີຍມື້ນີ້ນະ. ເຈົ້າບ່າວເຈົ້າສາວວ່າຊັ້ນ. ໂອ້ ຊົງຜົມໃໝ່ບໍ່ຕົກເລີຍທ່ານຜູ້ຊົມເອີຍເນາະ. ໃຫ້ລູກໃຫ້ຫຼານໄດ້ເບິ່ງວ່າຊະ. ຖ່າຍຮູບ ຖ່າຍຮູບ ດຽວຖ່າຍຮູບເຈົ້າສາວກ່ອນ. ຍາວກັນໄປເລີຍບັດນີ້ ສວດໆ ພີ່ນ້ອງເອີຍ. ຂໍແບບຄວາມຮັກຄວາມຮັບແດ່ວ່າຊັ້ນເນາະ. ແສງຕາເວັນຍາມເຊົ້າ ສ່ອງລົງທີ່ທ້ອງນາ ຄົນທຳງານເມື່ອຍລ້າ ຍັງຝັນໄມ່ເຄີຍຢຸດ ສຽງຂອງເຂົາງຽບງັນ ໃຄຈະໄດ້ຍິນບ້າງ ແຕ່ຫົວໃຈຍັງສູ້ໄມ່ຖອຍ ເດີນຕໍ່ທຸກຍ່າງກ້າວ ຍື່ນມືເຂົ້າມາຊ່ວຍເຫຼືອກັນແລະກັນດ້ວຍຫົວໃຈ ໄມ່ຖິ້ມໃຄໄວ້ຂ້າງຫຼັງ ເຮົາມາຮ່ວມສ້າງຝັນໃໝ່ ໃຫ້ແສງທອງສາດສ່ອງທົ່ວພື້ນດິນຊົນບົດນີ້. ເດັກນ້ອຍຍັງລໍຄອຍໂອກາດສັກວັນໜຶ່ງ ເຂົ້າໃນນາລໍຝົນ ຈະເຕີບໂຕແລະງອກງາມ ຫາກເຮົາມາຊ່ວຍກັນ ປ່ຽນແປງໃຫ້ດີຂຶ້ນ ແຜ່ນດິນນີ້ຈະງົດງາມ ດັ່ງຄວາມຝັນທີ່ເຝົ້າລໍ. ຍື່ນມືເຂົ້າມາຊ່ວຍເຫຼືອກັນແລະກັນດ້ວຍຫົວໃຈ ໄມ່ຖິ້ມໃຄໄວ້ຂ້າງຫຼັງ ເຮົາມາຮ່ວມສ້າງຝັນໃໝ່ ໃຫ້ແສງທອງສາດສ່ອງທົ່ວພື້ນດິນຊົນບົດນີ້. ແຮງໃຈຂອງເຮົາທັງໝົດ ເໝືອນດັ່ງແສງອາທິດ ຈະລຸກຂຶ້ນມາທຸກວັນ ສ້າງພະລັງຢູ່ພາຍໃນ ທຸກຍ່າງກ້າວທີ່ເດີນໜ້າ ໄມ່ເຄີຍຫວັ່ນໄຫວ ພຽງເມື່ອເຮົາປະສານກັນ ຊີວິດເຮົາຈະສົດໃສ ຍື່ນມືເຂົ້າມາຊ່ວຍ ຕອນນີ້ກຳລັງແຫ່ເມືອເຮືອນເຈົ້າສາວ. ແຫ່ ກຳລັງແຫ່ເມືອເຮືອນເຈົ້າສາວ ທ່ານຜູ້ຊົມ ທາງງານດອງ ງານດອງທາງເຂດ ຊົນນະບົດກະຊິເຫັນປະມານນີ້ ພີ່ນ້ອງແຫ່ເມືອເນາະ ຊາວບ້ານມາເຕັມບ້ານເຕັມເມືອງ ທ່ານຜູ້ຊົມເອີຍ. ຕອນນີ້ກຳລັງໄປເນາະ ໄປນຳກັນ ໄປຮັບຊົມນຳກັນ ໄປເບິ່ງນຳກັນວ່າເພິ່ນເຮັດແນວໃດ ວິທີການຕ່າງໆເນາະ ທ່ານຜູ້ຊົມ. ໂອ້ ຄົນຫຼາຍ ຄົນຫຼາຍ ງານດອງງານບຸນ ທາງເຂດນີ້ຄົນຫຼາຍເດີທ່ານຜູ້ຊົມເດີ ທາງເມືອງເຊໂປນເນາະ. ຕອນນີ້ຢູ່ທາງບ້ານກອງຫີນ ທ່ານຜູ້ຊົມເອີຍ ຢູ່ທາງເມືອງເຊໂປນ ເມືອງເຊໂປນ ແຂວງສະຫວັນນະເຂດ ທ່ານຜູ້ຊົມເອີຍ. ໃກ້ໆເລີຍເດ້ ບ້ານເຈົ້າສາວກໍໃກ້ໆ ພີ່ນ້ອງ ບ້ານເຈົ້າບ່າວກໍໃກ້ໆເນາະ. ເຮືອນເຈົ້າບ່າວກໍຫຼັງນີ້ໂລດພີ່ນ້ອງ ເຮືອນເຈົ້າສາວກໍຫຼັງນັ້ນໂລດ ບໍ່ໄກເດ້ພີ່ນ້ອງ ໃກ້ໆໜຶ່ງ. ໂອ້ ຄົນຫຼາຍເດີພີ່ນ້ອງເອີຍ. ງານບຸນງານດອງ ງານບຸນງານດອງ ທ່ານຜູ້ຊົມ. ພຸ້ນ ເຮືອນເຈົ້າສາວທາງພຸ້ນພີ່ນ້ອງ ໝູ່ເຈົ້າສາວບ່ອນ. ເຈົ້າສາວເຕັມເລີຍທ່ານຜູ້ຊົມ. ຫຼັງນີ້ເຮືອນເຈົ້າສາວທ່ານຜູ້ຊົມ. ຂຶ້ນເຮືອນແລ້ວເນາະ. ກຸ້ງໄກ່ ກຸ້ງໄກ່. ຫຼັງຈາກງານດອງເສັດສິ້ນແລ້ວທ່ານຜູ້ຊົມ ເພິ່ນກໍຕ້ອງອະນາໄມເຄື່ອງສຽງເນາະ ຕູ້ ພີ່ນ້ອງ ເພາະວ່າເພິ່ນຈັດສະຖານທີ່ຢູ່ເຂດຊົນນະບົດກໍຂີ້ຝຸ່ນຫຼາຍທ່ານຜູ້ຊົມເອີຍ ຕ້ອງໄດ້ອະນາໄມເນາະ. ນີ້ອະນາໄມແລ້ວກໍເກັບເຄື່ອງເກັບຂອງກັບບ້ານເນາະ ຂົນເຂົ້າ ຂົນຂຶ້ນລົດພີ່ນ້ອງເອີຍ. ຕູ້ເພິ່ນໃຫຍ່ໆເດ້ ທີມງານບ່າວສາລີທ່ານຜູ້ຊົມເອີຍ. ສາລີກໍອະນາໄມໃຫ້ພີ່ນ້ອງເກັບສາຍໄຟເນາະ ເກັບສາຍໄຟ ເກັບອຸປະກອນທີ່ກ່ຽວກັບຕູ້ເນາະ ກະເປົາ ກະເປົາ ພີ່ນ້ອງທຸກຄົນ. ໂອເຄ ສຳລັບຄລິບນີ້ກໍຄືງານບຸນງານດອງພີ່ນ້ອງ ບ່າວທິດມານຳຫຼັງເນາະ ມານຳຫຼັງບ່າວສາລີ. ທ່ານຜູ້ຊົມເອີຍ ກະຊິໄດ້ຢຸດໄດ້ໂຈະສ່ຳນີ້ກ່ອນ ທ່ານຜູ້ຊົມເອີຍ. ກະຂອບອົກຂອບໃຈຂອບຄຸນຫຼາຍໆເດີທ່ານຜູ້ຊົມທຸກຄົນທີ່ເຂົ້າຮັບຊົມຄລິບບ່າວທິດຕັ້ງແຕ່ຕົ້ນຈົນຮອດປັດຈຸບັນເນາະທ່ານຜູ້ຊົມ. ທິດກະທ້າຍສຸດນີ້ກະບໍ່ມີຫຍັງຫຼາຍ ກະອວຍພອນໃຫ້ທ່ານຜູ້ຊົມທຸກຄົນ ຈົ່ງສຸຂະພາບເຂັ້ມແຂງແຮງ ລ່ຳລວຍ ລ່ຳລວຍໝົດທຸກຜູ້ທຸກຄົນພີ່ນ້ອງ. ຖືກເລກ ຖືກຫວຍລວຍເລກເນາະພີ່ນ້ອງ ຫົກໂຕ ເຈັດໂຕເນາະທ່ານຜູ້ຊົມ. ໃຫ້ຄ້າຂາຍລາຍລ່ອງ ໃຫ້ຮັ່ງໃຫ້ມີ ໃຫ້ປະສົບຄວາມສຳເລັດຕໍ່ໜ້າທີ່ການງານທຸກຄົນເນາະ. ສາທຸ ອາຍຸໝັ້ນຂວັນຍືນ ພີ່ນ້ອງເອີຍ ທຸກຜູ້ທຸກຄົນເດີທ່ານຜູ້ຊົມທີ່ເຂົ້າຊົມຄລິບບ່າວທິດເນາະ. ບ່າວທິດກະຂໍໃຫ້ຝາກຕິດຕາມຮັບຊົມ ກົດໄລກົດແຊນຳກັນແດ່ເດີທ່ານຜູ້ຊົມໝົດທຸກຜູ້ທຸກຄົນພີ່ນ້ອງ. ໂອເຄ ສ່ຳນີ້ກ່ອນພີ່ນ້ອງ ສະບາຍດີ. ກູ້ສາຍໄຟບາດນີ້ເນາະ. ໂອ້ ຕ້ອງສາຍໄຟກັນໜາອີ່ຫຼີ. ເກັບເຄື່ອງສຽງ ຊຸດໃຫຍ່ບໍ່ນີ້ຫະ? ຊຸດໃຫຍ່ເນາະ. ອໍ ໂຕເບດຈັກໜ່ວຍອັນນີ້? ເບດເກົ້າໜ່ວຍ. ອໍ ໂຕ ໂອ້ ຊຸດໃຫຍ່ເລີຍ ຄັນເປີດນີ້ດັງຂະໜາດເລີຍ. ຕູ້ໃຫຍ່ ຊຸດໃຫຍ່ພີ່ນ້ອງ ບັກໃຫຍ່ນະ. ສາຍໄຟຂໍຕໍ່. ອໍ ແອມຫຼາຍໜ່ວຍແທ້ ສີ່ໜ່ວຍ ຫ້າໜ່ວຍ. ອໍ ຫຼາຍໜ່ວຍເລີຍເນາະ. ອໍ ໂທ້. ຫວຽດປະສົມໄທ ປະສົມຈີນບໍ? ໂອ້.